ହଁ ସାର୍, ମୋର୍ ନାଁ ହୀରାଧର ବଛା। ହଁ। ଆଉ ନୂଆପଡ଼ା ଡିଷ୍ଟ୍ରିକ୍ଟ, ଆଉ ବୋଡ଼େନ ବ୍ଲକ, ଦୁର୍ଗାମୁଣ୍ଡା ଗ୍ରାମ। ସାର୍, ଆଜି ହେଇଗଲା ସାର୍, 29 ଦିନ ହେଇଗଲା ଆମର୍ ସ୍କୁଲ। ଆମେ ରାସ୍ତା ରୋକ କରିକିରି ଆନ୍ଦୋଳନ କରିକିରି ଆଜି 29 ଦିନ ପୂର୍ତ୍ତି ହେଇଗଲା। ସେ 29 ଦିନ ପୂର୍ତ୍ତି ସତ୍ତ୍ୱେ ଆମେ ସ୍କୁଲ ଉପରେ ଆମେ ଜଗିକିରି ଗାଁ ବାଲେ ବସିଛୁଁ, କିନ୍ତୁ ଆମର୍ ଜିଲ୍ଲା ପ୍ରଶାସନ କିମ୍ବା ଜିଲ୍ଲା ଶିକ୍ଷା ପ୍ରଶାସନ ଆଜି ତକ୍ ଆମର୍ ସ୍କୁଲ ଉପରେ କୌଣସି ଦୃଷ୍ଟିଗୋଚର ନାଇଁ ହେବାର୍ ସାର୍। ଯେଟା ବନ୍ଦ ଥିବା ନା କେନ୍ତା? ହଁ, ଯେ ଜବ୍ ଦିନ ତକ୍ ତାର୍ ମାନେ ଜିଲ୍ଲା ପ୍ରଶାସନ କିମ୍ବା ଶିକ୍ଷା ପ୍ରଶାସନ ଆମର୍ ଦୁର୍ଗାମୁଣ୍ଡା ସ୍କୁଲ ଉପରେ ଅବଗତ କରିକି ଲଗେ ନାଇଁ ଆସବେ। ଦାବି କାଣା ତମର ଦାବି? ଆମର୍ ଦାବିଟା ସାର୍, ଆମର୍ ଯାହା ବି ଅସୁବିଧା ହେଇଛେ, ସେ ଆସିକିରି ଆମକୁ ବୁଝଉନ୍। ଯାର୍ ଫଳରେ, ହଁ, ହାଇସ୍କୁଲ ଲାଗି ଯେନ୍ ଆମର୍ ଯାହା ବି ଅସୁବିଧା ହେଇଛେ, ସେମାନେ ଆସିକିରି କହୁନ୍ ଯେ ଯାର୍ ଫଳରେ ତମରକେ ନାଇଁ ହେଇପାରେ, ତମେ ଆନ୍ଦୋଳନ କରୁଛ, ବହି ଲଗେ ଧାରଣା କରୁଛ, ହେଲେ ବି ନାଇଁ ହେଇପାରେ ବୋଲଦନ୍, ଆମେ ଆନ୍ଦୋଳନନୁ ଓହରି ଯିମୁ। ହାଇସ୍କୁଲ 2011 ଠାନୁ ପ୍ରପୋଜାଲ ଅଛେ 2022-21 ପତେ। ହଁ। ସେନୁ ସେ ହାଇସ୍କୁଲ କେନେ ନାଇଁ ହେବାରୁ ଆମେ ରାସ୍ତା ରୋକ କରି କରି ଆମେ ସ୍କୁଲକେ ନିର୍ଦ୍ଦିଷ୍ଟ ତାଲା ବନ୍ଦ କରି ଆମେ ରହିଛୁଁ। ହଁ। ଆଉ ଯେବେ ଆମର୍ ପ୍ରଶାସନ ଆମର୍ କଥା ନାଇଁ ଶୁନବାର୍ ଦେବା, ହେତ୍କି ଦିନ ପର୍ଯ୍ୟନ୍ତ ଆମେ ଚାବି ବନ୍ଦ କରିଦେମୁ ଦୁର୍ଗାମୁଣ୍ଡା। ଯେ କିଛି ପିଲା ଛୁଆଙ୍କର ପଢ଼ାରେ ବାଧା ହଉଛି, କିଛି ନି କବାର୍? ହେଁ? ପିଲା ଛୁଆ ପଢ଼ାରେ ବାଧା ହଉଛି? ପିଲା ଛୁଆର୍ କେଁ ହିସାବେ କେନ୍ ପଢ଼ାବା ବବା, ଆମେ ଆରୁ ମୁରୁଖ ଲୋକମାନେ ପିଲା ପଢ଼ାସୁଁ କେଁ? ପିଲା ଛୁଆମାନେ ତ ହେନ୍ତି କୋଭିଡ୍ ନା 2 ବଛର ରହିଯାଇଥିଲେ, ଏବେ ମାସେ କିଟା ରହିଯାଇଛେ, ହେଥିର୍ ଲାଗି ଆମେ ସ୍କୁଲର ଆମର୍ ଦାବି ଲାଗି ଆମେ ରାସ୍ତା ରୋକ ବନ୍ଦ କରି କରି ସ୍କୁଲ, ହାଇସ୍କୁଲ ଲାଗି ଆମେ ରହିଛୁ ନିର୍ଦ୍ଦିଷ୍ଟ କାଳ ପର୍ଯ୍ୟନ୍ତ।